ܓܘ ܕܐܗܐ ܚܕܒܫܒܐ ܕܬܠܬܐ ܕܦܝܫܐ ܝܠܗ ܩܪܝܐ ܕܐܠܝܐ. ܫܒܘܚܐ ܝܘܚ ܠܫܡܐ ܕܡܪܝܐ ܐܠܗܐ ܕܝܗܒܐ ܝܠܗ ܩܐ ܕܝܢ ܚܝܠܐ ܘܚܘܠܡܢܐ ܕܒܐܬܝܐ ܝܘܚ ܠܕܐܗܐ ܒܝܬܐ ܩܕ ܨܠܚ ܘܛܠܒܚ ܡܢܗ ܩܕ ܗܝܪܢ ܟܠܗ ܝܘܡܬ̈ܐ ܕܚܝܢ. ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ، ܐܘܢܓܠܣܛܐ ܡܬܝ 13. ܓܘ ܕܐܘܐ ܐܘܢܓܠܝܘܢ، ܓܘ ܬܪܝ ܡܢ ܡܬܠ̈ܐ ܕܝܗ ܕܡܪܢ ܒܐܡܪܐ ܝܠܗ، ܡܬܠܐ ܕܙܪܘܥܐ ܘܡܬܠܐ ܕܐܘܦ ܙܐ ܕܚܛ̈ܐ ܘܕܙܝܘܢ̈ܐ. ܘܒܚܪܬܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܝܢ ܩܐ ܟܠܢ، ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܡܪܢ ܡܘܦܠܚ ܠܗ ܐܗܐ ܗܡܙܡܢ، ܐܗܐ ܚܒܪܐ ܕܐܡܝܪܗ ܢܬܐ. ܘܟܠܢ ܟܐ ܝܕܥܚ ܘܗܡܢܚ ܩܕ ܡܫܝܚܐ ܝܠܗ ܡܠܬܐ ܕܐܠܗܐ، ܝܠܗ كلمة الله. ܥܕܢܐ، ܗܝ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܩܡ ܐܡܪ ܐܗܐ: ܡܫܡܥܡܘܢ ܒܢܬܘܟܘܢ، ܣܒܒ ܡܠܬܐ، كلمة، ܕܩܡ ܦܪܣ ܠܗ ܡܪܢ ܒܘܬ ܡܠܟܘܬܐ ܘܒܘܬ ܣܒܪܬܐ ܝܢ ܡܫܚܕܬܐ، ܒܢܬܐ ܟܐ ܦܝܫܐ ܫܡܝܥܬܐ. ܩܕܡܝܐ، ܠܝܬ ܗܘܐ ܐܝܟ ܐܕܝܘܡ، ܝܢ ܐܝܟ ܕܐܗܐ ܙܒܢܐ، ܩܕ ܐܝܬܢ ܐܢܫ̈ܐ ܡܨܝ ܐܘܦ ܩܪܝܐ ܩܪܝ ܠܗ ܗܡܙܡܢ ܕܐܠܗܐ. ܡܪܢ ܗܝ ܥܕܢܐ ܕܐܬܐ ܗܘܐ ܡܠܦ ܗܘܐ، ܒܦܘܡܗ ܡܠܦ ܗܘܐ ܛܒ̈ܬܐ ܘܪ̈ܙܐ ܕܡܠܟܘܬܐ ܕܫܡܝܐ. ܘܐܢܫ̈ܐ ܝܬܒܝ ܗܘܘ ܫܡܥܝ ܗܘܘ ܒܢܬܝܬܝܗܝ. ܐܝܢܐ ܐܕܝܘܡ ܝܘܡܐ ܡܘܚܒ̈ܝ، ܩܪܝܐ ܙܐ ܡܨܚ ܩܪܚ ܠܗ. ܦܘܠܘܣ ܫܠܝܚܐ، ܓܘ ܐܓܪܬܐ ܩܐ ܪ̈ܗܘܡܝܐ ܕ10، ܒܐܡܪܐ ܝܠܗ: ܙܕܝܩܘܬܐ ܟܐ ܐܬܝܐ ܡܢ ܗܝܡܢܘܬܐ، ܘܗܝܡܢܘܬܐ ܝܠܗ ܡܢ ܫܡܥܬܐ. ܐܗܐ ܦܬܓܡܐ ܕܩܡ ܐܡܪ ܡܪܢ، ܪܒܐ ܫܘܦܢ̈ܐ، ܪܒܐ ܕܘܟܢ̈ܐ ܓܘ ܐܘܢܓܠܝܘܢ ܝܠܗ ܐܡܝܪܗ. ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ11، ܡܪܢ ܐܡܝܪܐ ܝܠܗ ܬܡܐ ܙܐ ܗܝ ܥܕܢܐ ܕܗܘܐ ܠܗ ܚܕ ܕܘܪܫܐ ܒܘܬ ܝܘܚܢܢ ܡܥܡܕܢܐ. ܟܬܝܒܐ ܝܠܗ ܩܕ ܝܘܚܢܢ ܡܥܡܕܢܐ ܝܠܗ ܗܘ ܢܒܝܐ ܕܐܬܐ ܡܗܕܪ ܐܘܪܚܐ ܕܡܪܝܐ، ܝܠܗ ܐܠܝܐ ܢܒܝܐ ܕܐܬܐ، ܕܝܠܗ ܟܬܝܒܐ ܒܘܬ ܕܝܗ، ܕܐܬܐ ܡܗܕܪ ܐܘܪܚܐ ܕܡܪܝܐ. ܡܪܢ ܐܡܝܪܗ ܩܐ ܝܗܘܕܝ̈ܐ، ܒܐܡܪܐ ܝܠܗ ܩܕ ܐܗܐ ܝܠܗ ܐܘܢ ܕܝܠܗ ܟܬܝܒܐ ܒܘܬ ܕܝܗ، ܦܪܡܝܡܘܢ. ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܬܡܐ ܐܡܝܪܐ ܝܠܗ ܡܪܢ. ܡܢܕܪܫ، ܓܘ ܕܐܘܐ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܩܐ ܕܝܘܟܘܢ، ܡܬܝ 13، ܓܘ ܕܐܘ ܡܬܠܐ ܕܙܪܘܥܐ، ܓܘ ܚܘܬܡܐ ܕܦܘܫܩܐ ܒܐܡܪܐ: ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܝܥܢܝ ܦܪܡܝܡܘܢ ܩܕ ܗܝ ܡܠܬܐ ܝܠܗ ܫܪܝܬܐ ܓܘܘܟܘܢ، ܗܘܝܡܘܢ ܐܝܟ ܕܗܝ ܐܪܥܐ ܛܒܬܐ، ܕܝܗܒܐ ܛܥܘܢܝܬ̈ܐ، ܐܝܬܢ ܕ30 ܘܐܝܬܢ ܕ60 ܘܐܝܬܢ ܕ100. ܡܢܕܪܫ ܩܡ ܐܡܪ ܠܗ ܓܘ ܕܗܘ ܡܬܠܐ ܕܐܕܝܘܡ ܫܡܥ ܠܢ، ܕܗܘ ܡܬܠܐ ܕܗܘ ܡܪܐ ܕܚܩܠܐ، ܕܐܝܬ ܗܘܐ ܠܗ ܟܪܡܐ ܕܙܪܥ ܠܗ ܚܛ̈ܐ ܓܘ ܟܪܡܐ ܕܝܗ، ܓܘ ܚܩܠܐ ܕܝܗ ܙܪܥ ܠܗ ܚܛ̈ܐ، ܐܬܐ ܠܗ ܣܛܢܐ ܒܝܫܐ ܙܪܥ ܠܗ ܙܝܘܢ̈ܐ ܓܘܗ. ܐܝܢܐ ܓܘܪܘܣܬܘܢ ܚܙܐ ܠܗܘܢ ܙܝܘܢ̈ܐ ܩܝܡܐ ܘܡܢ ܕܚܛ̈ܐ. ܡܪܢ ܒܐܡܪܐ ܝܠܗ ܗܝ ܥܕܢܐ ܕܐܢܫ̈ܐ ܕܡܝܟ̈ܐ ܐܬܐ ܠܗ ܒܝܫܐ ܕܪܐ ܠܗ ܙܝܘܢ̈ܐ ܓܘ ܚܛ̈ܐ، ܐܢܫ̈ܐ ܕܡܝܟ̈ܐ. ܟܡܐ ܐܕܝܘܡ ܝܘܡܐ ܐܝܬܠܢ ܐܢܫ̈ܐ ܕܡܝܟ̈ܐ ܝܢܐ، ܕܒܝܫܐ ܒܙܪܥܐ ܝܠܗ ܚܪܒܐ ܓܘ ܚܝܘܬܝܗܝ ܘܓܘ ܠܒܝܗܝ، ܓܘ ܒܬܘܬܝܗܝ، ܘܦܘܠܓܐ ܕܪܝܐ ܝܠܗ، ܬܗܪ̈ܐ ܬܗܪ̈ܐ ܕܦܨܠܐ ܝܢܐ ܢܬܝܬܝܗܝ، ܝܢܐ ܛܝܡܐ، ܕܒܝܪܐ، ܠܐ ܦܪܡܝܐ ܠܗܡܙܡܢ ܕܡܪܢ. ܒܐܡܪܐ ܝܠܗ ܒܝܫܐ ܒܙܪܥܐ ܝܠܗ ܓܘ ܚܝܘܬܘܟܘܢ ܙܝܘܢ̈ܐ، ܬܠܩܐ ܒܬ ܐܬܐ ܟܠ ܚܕ ܐܢܫܐ ܕܠܐ ܦܬܚ ܠܗ ܚܝܠܗ ܘܬܚܡܢܬܗ. ܘܚܪܬܐ ܐܡܝܪܗ: ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܡܘܚܒ̈ܝ، ܐܘܦ ܙܐ ܓܘ ܐܘܢܓܠܝܘܢ ܕܡܪܩܘܣ، ܬܡܐ ܙܐ ܡܪܢ ܩܡ ܐܡܪ ܠܗ ܐܗܐ ܡܢܕܝ. ܐܝܟܐ؟ ܗܝ ܥܕܢܐ ܕܐܡܝܪܗ: ܠܐ ܟܠ ܡܢܕܝ ܕܥܒܪ ܓܘ ܒܪܢܫܐ ܟܐ ܟܦܠܢ ܠܗ ܒܪܢܫܐ، ܐܠܐ ܟܠ ܡܢܕܝ ܕܦܠܛ ܡܢ ܐܢܫܐ، ܐܘܢ ܒܬ ܓܢܓܣ ܠܗ، ܐܘܢ ܒܬ ܥܒܕ ܠܗ نجس، ܒܬ ܡܟܦܠܢ ܠܗ ܩܐ ܕܗܘ ܐܢܫܐ. ܡܢܝ ܕܐܝܬ ܠܗ ܢܬܝܬ̈ܐ ܫܡܥ ܫܒܘܩ ܫܡܥ. ܐܕܝܘܡ ܡܪܢ ܒܐܡܪܐ ܝܠܗ: ܕܪܝ ܒܠܐ ܠܦܘܠܚܢܘܟ، ܕܪܝ ܒܠܐ ܠܠܒܘܟ، ܠܚܝܠܘܟ ܘܠܬܚܡܢܬܘܟ. ܣܒܒ ܡܢ ܬܡܐ ܟܐ ܦܠܛܝ ܟܠܗ ܒܝܫܬ̈ܐ. ܗܘܝ ܗܫܝܪ، ܡܢ ܓܘܐ ܐܢܫܐ ܓܪܓ ܗܘܐ ܨܦܝܐ. ܐܘܦ ܙܐ ܒܐܡܪܐ ܝܠܗ ܡܪܢ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ14، ܝܠܗ ܒܐܡܪܐ: ܡܢܝ ܕܡܚܒ ܒܒܐ، ܝܢ ܝܡܐ، ܝܢ ܒܪܘܢܐ، ܝܢ ܚܬܐ، ܝܢ ܕܘܠܬܐ، ܝܢ ܫܘܠܛܢܐ، ܒܘܫ ܙܘܕܐ ܡܢܝ، ܠܐ ܝܠܗ ܚܫܝܚܐ ܐܠܝ ܕܗܘܐ ܬܠܡܝܕܝ. ܡܢܝ ܕܠܐ ܫܩܠ ܙܩܝܦܐ ܘܐܬܐ ܒܬܪܝ، ܠܐ ܝܠܗ ܚܫܝܚܐ ܐܠܝ. ܡܢܝ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ ܫܒܘܩ ܫܡܥ. ܡܪܢ ܐܕܝܘܡ ܒܐܡܪܐ ܝܠܗ، ܐܢ ܐܝܬ ܚܕ ܡܢܕܝ ܒܘܫ ܥܠܘܠ ܡܢ ܡܪܢ ܝܫܘܥ ܡܫܝܚܐ ܓܘ ܚܝܘܬܘܟ ܐܕܝܘܡ ܝܘܡܐ، ܫܡܥ ܠܕܐܗܐ ܩܠܐ ܕܒܐܡܪܐ ܝܠܗ، ܠܐ ܗܘܬ ܬܠܡܝܕܐ ܕܝܝ ܐܢ ܠܐ ܗܘܢ ܐܢܐ ܩܕܡܝܐ ܓܘ ܚܝܘܬܘܟ. ܝܘܚܢܢ، ܗܘ ܬܠܡܝܕܐ ܙܥܘܪܐ ܕܝܬܝܒܐ ܓܘ ܓܙܪܬܐ ܕܦܛܡܘܣ، ܟܬܝܒܐ ܝܠܗ ܟܬܒܐ ܕܓܠܝܢܐ، رؤيا، ܗܘ ܟܬܒܐ ܐܚܪܝܐ ܡܢ ܟܬܒܐ ܕܚܕܬܐ ܘܟܬܒܐ ܩܕܝܫܐ ܟܠ ܟܠܢܐܝܬ. ܗܝ ܥܕܢܐ ܕܚܙܘܐ ܚܙܝܐ ܝܠܗ ܘܒܫܡܥܐ ܝܠܗ ܩܠܐ ܒܐܡܪܐ ܝܠܗ ܩܐ ܕܝܗ: ܟܬܘܒ ܟܠ ܡܢܕܝ ܕܐܡܪܢܘܟ، ܟܬܘܒ ܩܐ ܫܒܥܐ ܥܕܬ̈ܐ. ܗܕܟܐ ܒܐܡܪܐ ܝܠܗ ܐܘܢ ܕܝܠܗ ܫܘܪܝܐ ܘܝܠܗ ܚܘܬܡܐ، ܕܝܠܗ ܡܪܢ ܝܫܘܥ ܡܫܝܚܐ. ܟܬܒܐ ܕܓܠܝܢܐ ܘܕܬܪܝ، ܩܦܠܐܘܢ ܕ2 ܘܕ3، ܝܠܗ ܗܡܙܘܡܐ ܒܕܐܢܝ ܐܓܪ̈ܝܬܐ ܕܩܡ ܟܬܒ ܠܗܘܢ ܝܘܚܢܢ ܩܐ ܕܐܢܝ ܥܕܬ̈ܐ. ܓܘ ܟܠ ܚܕܐ ܐܓܪܬܐ ܡܢ ܕܐܢܝ ܕܐܡܝܪܗ ܩܐ ܕܝܗ ܟܬܘܒ، ܝܢܐ ܫܒܥܐ، ܫܒܥܬܢܝܗܝ ܒܐܡܪܐ ܝܠܗ: ܡܢܝ ܕܐܝܬ ܠܗ ܢܬܝܬ̈ܐ ܫܡܥ ܪܘܚܐ ܡܘܕܝ ܒܐܡܪܐ ܝܠܗ ܩܐ ܥܕܬ̈ܐ. ܒܐܡܪܐ: ܟܬܘܒ ܩܐ ܡܠܐܟܐ ܕܥܕܬܐ ܕܐܦܣܘܣ. ܒܐܡܪܐ ܝܠܗ: ܫܒܝܩ ܠܘܟ ܗܘ ܚܘܒܐ ܩܕܡܝܐ ܕܐܝܬ ܗܘܐ ܠܘܟ. ܫܒܝܩ ܠܘܟ ܗܝ ܚܡܝܡܘܬܐ، ܗܝ ܚܘܒܐ ܕܐܝܬ ܗܘܐ ܠܘܟ ܩܐ ܡܪܝܐ ܐܠܗܐ. ܕܟܘܪ ܡܢ ܕܐܝܟܐ ܝܘܬ ܢܦܝܠܐ ܘܕܥܘܪ. ܐܢ ܠܐ ܕܥܪܬ، ܒܬ ܫܝܫܢܗ ܡܢܪܬܐ ܕܝܘܟ، منارة ܕܝܘܟ ܒܬ ܫܝܫܢܗ. ܐܠܗܐ ܠܐ ܫܚܠܦ. ܗܘ ܡܢܕܝ ܕܐܡܝܪܗ ܩܐ ܕܐܢܝ ܩܕܡܝ̈ܐ ܝܠܗ ܐܘܦ ܩܐ ܕܝܢ ܐܕܝܘܡ ܝܘܡܐ، ܡܘܚܒ̈ܝ. ܫܒܝܩ ܠܘܟ ܗܘ ܚܘܒܐ ܕܐܝܬ ܗܘܐ، ܣܒܒ ܐܝܬ ܗܘܐ ܚܡܝܡܘܬܐ ܕܚܘܒܐ ܩܐ ܐܠܗܐ. ܐܝܢܐ ܚܪܬܐ ܕܚܪܝܐ ܗܘܐ ܠܗ ܪܦܝܘܬܐ. ܐܘܦ ܐܚܢܢ ܐܝܬ ܠܢ ܐܢܫ̈ܐ ܕܐܕܝܘܡ ܝܘܡܐ ܫܘܪܝܐ ܝܢܐ ܚܝܘܬܝܗܝ ܒܚܘܒܐ ܓܘܪܐ ܩܐ ܐܠܗܐ، ܩܕ ܦܠܚܝ ܩܐ ܕܝܗ، ܐܝܢܐ ܢܝܚܐ ܢܝܚܐ ܢܦܠ ܠܗܘܢ. ܐܝܢܐ ܐܕܝܘܡ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ: ܕܥܘܪ، ܕܟܘܪ ܡܢ ܕܐܝܟܐ ܝܘܬ ܢܦܝܠܐ ܘܕܥܘܪ ܘܬܘܒ. ܐܢ ܠܐ ܬܘܒܬ ܒܬ ܐܬܐ ܫܝܫܢܗ ܡܢܪܬܐ، منارة ܕܝܘܟ. ܝܥܢܝ ܒܬ ܦܝܫܐ ܫܩܝܠܬܐ ܡܢܘܟ ܗܝ ܛܝܒܘܬܐ ܕܝܠܗ ܝܗܒܠܬܐ ܩܐ ܕܝܘܟ. ܐܝܢܐ ܐܘܢ ܕܗܘܐ ܟܠܝܐ ܓܘ ܚܘܒܐ ܘܡܚܒܬܐ ܕܐܠܗܐ، ܗܕܟܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܟܬܒܐ ܕܓܠܝܢܐ ܕ2: ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܗܘ ܕܓܠܒ ܒܬ ܝܗܒܢ ܠܗ ܕܐܟܠ ܡܢ ܐܝܠܢܐ ܕܚܝ̈ܐ ܕܝܠܗ ܓܘ ܦܪܕܝܣܐ ܕܐܠܗܐ. ܒܬ ܝܗܒܠ ܡܢ ܐܝܠܢܐ ܕܚܝ̈ܐ ܐܘܢ ܕܟܠܐ ܓܘ ܚܘܒܐ ܡܢ ܐܠܗܐ. ܡܢܕܪܫ ܒܟܬܒܐ ܝܠܗ ܡܢܕܪܫ ܩܐ ܡܠܐܟܐ ܕܥܕܬܐ ܕܣܡܘܪܢܐ ܝܢ ܣܡܪܢܐ: ܒܬ ܥܒܪܬ ܓܘ ܓܘܪܒܐ، ܘܒܥܒܪܬ ܓܘ ܓܘܪܒܐ ܘܓܘ ܟܡܪ̈ܝܬܐ، ܩܕ ܦܝܫܬ ܓܘܪܒܐ. ܐܝܢܐ ܗܘܝ ܡܗܘܡܢܐ ܗܠ ܡܘܬܐ. ܘܐܘܢ ܕܟܠܐ ܓܘ ܓܘܪܒܐ، ܓܘ ܟܡܪ̈ܝܬܐ، ܟܬܒܐ ܝܠܗ ܗܕܟܐ ܒܐܡܪܐ ܝܠܗ ܗܘ ܪܘܚܐ ܩܐ ܝܘܚܢܢ: ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܗܘ ܕܓܠܒ ܗܝܟ ܠܐ ܦܐܫ ܚܘܙܕܓܐ ܒܡܘܬܐ ܬܪܝܢܐ. ܝܥܢܝ ܐܘܢ ܕܟܠܐ ܓܘ ܥܝܩܘܝܬ̈ܐ، ܫܡܥܚ ܠܗ ܘܦܪܡܚ ܠܗ، ܠܐ ܡܐܬ ܡܘܬܐ ܬܪܝܢܐ. ܡܘܬܐ ܬܪܝܢܐ ܝܠܗ، ܐܚܢܢ ܟܠܢ ܡܘܬܐ ܩܕܡܝܐ ܝܠܗ ܐܗܐ ܦܓܪܢܝܐ ܕܡܝܬܚ ܠܗ. ܐܝܢܐ ܡܘܬܐ ܬܪܝܢܐ ܝܠܗ ܥܕܢܐ ܕܐܣܩܚ ܠܫܡܝܐ ܘܦܝܫܚ ܛܪܝܕܐ ܡܢ ܚܝ̈ܐ ܐܒܕܝܢܝ̈ܐ، ܬܡܐ ܝܠܗ ܡܘܬܐ ܬܪܝܢܐ. ܥܕܢܐ ܕܠܐ ܐܠܗܐ ܓܒܐ ܠܢ ܡܢܗ ܘܚܝܚ ܡܢܗ ܚܝ̈ܐ ܐܒܕܝܢܝ̈ܐ، ܬܡܐ ܝܠܗ ܡܘܬܐ ܬܪܝܢܐ. ܬܡܐ ܐܝܟ ܕܐܡܝܪܗ ܟܬܒܐ ܩܕܝܫܐ ܐܕܝܘܡ، ܬܡܐ ܐܝܬܢ ܒܟܝܬܐ، ܚܪܚܫܬܐ ܕܟܟ̈ܐ ܘܙܕܘܥܬܐ ܓܘܪܬܐ ܬܡܐ، ܡܘܚܒ̈ܝ. ܟܬܝܒ ܠܗ ܩܐ ܡܠܐܟܐ ܕܥܕܬܐ ܕܦܪܓܡܘܣ: ܡܠܘܦܐ ܝܬܘܢ ܝܢ ܝܬܘܢ ܓܘ ܝܘܠܦܢܐ ܠܐ ܝܠܗ ܫܪܝܪܐ. ܗܘܝܐ ܝܬܘܢ ܬܪܩܠܬܐ، عثرة، ܩܡ ܥܡܐ ܕܐܠܗܐ، ܘܒܐܟܠܐ ܝܬܘܢ ܕܒܚ̈ܐ ܕܨܢܡ̈ܐ. ܟܠ ܚܕ ܕܡܠܘܦܐ ܝܠܗ ܝܘܠܦܢܐ ܘܡܠܦ ܝܘܠܦܢܐ ܕܪܩܘܒܠ ܡܠܦܢܐ ܕܟܬܒܐ ܩܕܝܫܐ ܘܐܘܢܓܠܝܘܢ، ܗܘܝܐ ܝܠܗ ܬܪܩܠܬܐ ܩܡ ܥܡܐ ܕܐܠܗܐ. ܘܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܢ ܠܐ ܬܘܒܬ ܘܕܥܪܬ ܡܢ ܕܐܗܐ ܝܘܠܦܢܐ ܠܐ ܫܪܝܪܐ، ܒܐܡܪܐ ܒܬ ܐܬܢ ܒܬ ܦܠܫܢ ܡܢܘܟ ܒܣܝܦܐ. ܘܐܝܢܐ ܐܘܢ ܕܡܠܦ ܝܘܠܦܢܐ ܕܚܕܬܐ ܘܟܬܒܐ ܩܕܝܫܐ ܘܝܘܠܦܢܐ ܕܥܕܬܐ ܘܕܐܒܗ̈ܬܐ ܕܝܢܐ ܡܘܠܦܐ ܘܕܠܐ ܫܚܠܦܝ، ܒܐܡܪܐ ܝܠܗ ܒܘܬ ܕܝܗ: ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܗܘ ܕܓܠܒ ܒܬ ܝܗܒܢ ܠܗ ܡܢ ܡܢܢܐ ܕܝܠܗ ܛܫܝܐ، ܒܬ ܝܗܒܢ ܟܐܦܐ ܚܘܪܐ ܘܫܡܐ ܚܕܬܐ ܟܬܝܒܐ ܥܠܗ، ܐܝܢܝ ܕܐܢܫܐ ܠܐ ܝܕܥ ܠܗ ܫܒܘܩ ܡܢ ܗܘ ܩܒܠ ܠܗ. ܡܢܕܪܫ ܒܟܬܒܐ ܝܠܗ ܩܐ ܡܠܐܟܐ ܕܥܕܬܐ ܕܬܝܘܛܝܪܐ، ܐܝܬ ܗܘܐ ܚܕܐ ܒܟܬܐ ܫܡܗ ܐܝܙܒܠ. ܥܒܕܐ ܗܘܐ ܠܗ ܓܢܗ ܝܠܗ ܢܒܝܬܐ، ܝܠܗ نبية، ܟܐ ܡܠܦܐ ܗܘܐ ܙܢܝܘܬܐ، ܓܠܛܐ ܩܐ ܡܗܘܡܢ̈ܐ. ܐܘܦ ܙܐ ܐܡܪܐ ܡܘ ܒܬ ܗܘܝܐ ܐܢ ܐܟܠܚ ܒܣܪܐ ܝܢ ܕܒܚ̈ܐ ܕܡܘܩܪܒܐ ܩܐ ܨܢܡ̈ܐ. ܒܐܡܪܐ ܝܠܗ ܡܘܪ ܩܐ ܕܝܗ ܘܩܐ ܕܐܢܝ ܕܝܢܐ ܗܕܟܐ، ܐܢ ܠܐ ܬܘܒܝ ܘܕܥܪܝ، ܒܬ ܡܥܒܪܢ ܠܗܘܢ ܓܘ ܚܕܐ ܥܝܩܘܬܐ، ܒܬ ܡܥܒܪܢ ܠܗܘܢ ܓܘ ܟܡܪܬܐ، ܒܬ ܦܝܫܝ ܩܛܝܠܐ ܒܢܘܢܝ̈ܗܝ. ܣܒܒ ܐܢܐ ܝܘܢ ܗܘ ܕܟܐ ܡܨܚܨܐ ܠܒܘ̈ܬܐ ܘܬܚܡܢܝ̈ܬܐ، ܘܟܐ ܦܪܥܢ ܟܠ ܚܕ ܐܝܟ ܦܘܠܚܢܐ ܕܝܗ. ܕܐܗܐ ܣܒܒ ܐܝܬܢ ܬܪܝ ܛܗܪ̈ܐ ܕܙܢܝܘܬܐ ܡܘܚܒ̈ܝ. ܚܕ ܙܢܝܘܬܐ ܝܠܗ ܦܓܪܢܝܐ، ܗܘ ܙܢܝܘܬܐ ܐܚܪܢܐ ܝܠܗ ܪܘܚܢܝܐ. ܙܢܝܘܬܐ ܦܓܪܢܝܐ ܝܠܗ ܒܪܢܫܐ ܥܒܕ ܠܗ ܓܘ ܚܝܘܬܗ ܠܒܕܪ ܡܢ ܓܘܪܐ ܥܕܬܢܝܐ، ܠܒܕܪ ܡܢ ܒܘܪܟܐ ܕܐܠܗܐ ܝܗܒܠ ܠܗ، ܗܘ ܝܠܗ ܙܢܝܬܐ ܦܓܪܢܝܬܐ. ܐܝܢܐ ܙܢܝܘܬܐ ܪܘܚܢܝܬܐ ܝܠܗ ܗܝ ܥܕܢܐ ܫܪܟܚ ܐܠܗ̈ܐ ܐܚܪ̈ܢܐ ܡܢ ܐܠܗܐ ܕܝܢ. ܗܝ ܥܕܢܐ ܕܐܚܢܢ ܐܡܪܚ ܝܘܚ ܡܫܝܚܝ̈ܐ، ܐܝܢܐ ܐܙܠܚ ܥܒܕܚ ܬܚܡܢܝ̈ܬܐ ܕܒܘܕܝ̈ܐ. ܐܡܪܚ ܐܚܢܢ ܝܘܚ ܥܡܝܕܐ، ܡܠܦܚ ܗܡܙܡܢ ܕܐܠܗܐ، ܡܝܬܚ ܓܘܗ ܝܘܠܦܢܐ ܕܡܘܫܠܡܢ̈ܐ، ܡܥܒܪܚ ܠܗ ܓܘ ܗܝܡܢܘܬܢ. ܐܗܐ ܝܠܗ ܙܢܝܘܬܐ ܪܘܚܢܝܬܐ، ܝܠܗ ܗܘ ܫܪܟ ܡܢ ܐܠܗܐ ܕܫܪܪܐ ܐܠܗ̈ܐ ܐܚܪ̈ܢܐ، ܐܙܠ ܣܓܕ ܒܐܠܗ̈ܐ ܐܚܪ̈ܢܐ ܡܘܚܒ̈ܝ. ܗܘ ܕܓܠܒ، ܝܥܢܝ ܗܘ ܕܚܡܐ ܠܗ ܓܢܗ ܡܢ ܙܢܝܘܬܐ، ܙܢܝܘܬܐ ܕܦܓܪܐ، ܘܓܠܛܘܢܝܐ ܕܥܒܕ ܠܗ، ܘܡܢ ܫܪܟܬܐ ܕܐܠܗ̈ܐ ܐܚܪ̈ܢܐ، ܕܚܫܒ ܟܠܗ ܐܠܗ̈ܐ ܕܐܟ ܚܕܕܐ ܝܢܐ، ܘܟܠܗ ܬܘܕܝ̈ܬܐ ܝܢܐ ܚܕ، ܐܝܢܐ ܗܘ ܕܟܠܐ ܓܘ ܗܝܡܢܘܬܐ ܕܘܙ ܒܐܡܪܐ ܝܠܗ، ܓܘ ܟܬܒܐ ܕܓܠܝܢܐ، ܩܦܠܐܘܢ ܕ2، ܓܪܓܐ ܕ26، ܗܘ ܕܓܠܒ ܘܢܛܪ ܦܘܠܚܢ̈ܐ ܗܠ ܚܪܬܐ، ܒܬ ܝܗܒܢ ܠܗ ܫܘܠܛܢܐ ܥܠ ܐܡܘ̈ܬܐ، ܘܒܬ ܥܒܕ ܫܘܠܛܢܐ ܒܚܘܛܪܐ ܘܕܦܪܙܠܐ، ܘܐܝܟ ܡܐܢܐ ܕܦܚܪܐ ܒܬ ܦܝܫܝ ܛܘܚܛܚܐ. ܕܐܟܝ ܕܐܘܦ ܐܢܐ ܩܘܒܠ ܠܝ ܫܘܠܛܢܐ ܡܢ ܒܒܝ، ܒܬ ܝܗܒܢ ܠܗ ܟܘܟܒܐ ܕܩܕܡܬܐ. ܗܘ ܕܐܝܬ ܠܗ ܢܬܝ̈ܬܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܡܢܕܪܫ ܒܟܬܒܐ ܝܠܗ ܩܐ ܡܠܐܟܐ ܕܥܕܬܐ ܕܣܪܕܝܣ، ܒܐܡܪܐ ܝܠܗ ܦܘܠܚܢܘܟ ܠܐ ܝܢܐ ܟܡܝܠ، ܪܥܘܫ ܘܬܘܒ، ܘܠܐ ܩܕ ܐܬܢ ܐܝܟ ܓܢܒܐ ܒܚܕܐ ܥܕܢܐ ܕܠܐ ܝܘܬ ܡܘܬܒܐ ܩܡ ܒܠܘܟ. ܦܘܠܚܢܐ ܕܝܢ ܓܪܓ ܟܡܝܠ ܡܘܚܒ̈ܝ. ܓܪܓ ܫܡܥܚ ܠܕܐܗܐ ܡܢܕܝ. ܐܢ ܦܘܠܚܢܢ ܠܐ ܗܘܐ ܟܡܝܠ، ܒܐܡܪܐ ܒܬ ܐܬܢ ܐܝܟ ܓܢܒܐ ܕܠܐ ܝܕܥܬ ܒܡܘܕܝ ܥܕܢܐ ܒܡܘܕܝ ܣܥܬ. ܐܢ ܐܬܐ ܐܝܟ ܓܢܒܐ ܐܚܢܢ ܠܐ ܗܘܚ ܗܙܪ، ܐܝܟܐ ܒܬ ܗܘܚ؟ ܗܡܘܢܐ ܝܘܢ ܟܠܘܟܘܢ ܝܕܥܝܬܘܢ ܐܝܟܐ ܒܬ ܗܘܚ. ܐܝܢܐ ܐܢ ܐܬܐ ܠܗ ܗܘ ܟܡܝܠ ܒܦܘܠܚܢܐ، ܗܕܟܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܗܘ ܕܓܠܒ ܒܬ ܦܐܫ ܗܕܟܐ ܡܘܠܒܫܐ ܓܘܠ̈ܐ ܚܘܪ̈ܐ، ܘܗܝܟ ܠܐ ܓܪܕܢ ܫܡܗ ܡܢ ܟܬܒܐ ܕܚܝ̈ܐ، ܘܒܬ ܡܘܕܢ ܒܫܡܗ ܩܡ ܒܒܝ ܘܩܡ ܡܠܐܟܘ̈ܗܝ. ܗܘ ܕܐܝܬ ܠܗ ܢܬܝ̈ܬܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܡܢܕܪܫ ܒܟܬܒܐ ܝܠܗ ܩܐ ܡܠܐܟܐ ܕܥܕܬܐ ܕܦܝܠܕܠܦܝܐ، ܒܐܡܪܐ ܝܠܗ ܡܢ ܣܒܒ ܐܢܬ ܚܘܡܐ ܠܘܟ ܠܗܡܙܡܢ ܕܝܝ ܘܓܡܝܪܘܟ، ܝܥܢܝ ܥܒܕ ܠܘܟ تحمل، ܐܘܦ ܐܢܐ ܒܬ ܚܡܢ ܠܘܟ ܡܢ ܕܗܘ ܓܘܪܒܐ ܕܒܐܬܝܐ ܝܠܗ. ܗܕܟܐ ܒܐܡܪܐ ܝܠܗ ܟܠ ܕܚܡܐ ܗܡܙܡܢ ܕܐܠܗܐ ܘܩܒܠ ܟܠ ܡܢܕܝ ܒܫܡܐ ܕܡܫܝܚܐ، ܒܐܡܪܐ ܝܠܗ ܗܘ ܒܬ ܓܠܒ، ܒܬ ܥܒܕܢ ܠܗ ܣܛܘܢܐ ܓܘ ܗܝܟܠܐ ܕܐܠܗܐ، ܘܠܐ ܦܠܛ ܐܚܪܢܐ ܠܒܕܪ، ܘܒܬ ܟܬܒܢ ܥܠܗ ܫܡܐ ܕܐܠܗܝ ܘܫܡܐ ܕܡܕܝܢܬܐ ܕܐܠܗܝ ܐܘܪܫܠܡ ܚܕܬܐ، ܕܝܠܗ ܒܨܠܝܐ ܡܢ ܫܡܝܐ ܘܡܢ ܐܠܗܝ، ܘܒܬ ܟܬܒܢ ܥܠܗ ܫܡܝ ܚܕܬܐ. ܗܘ ܕܐܝܬ ܠܗ ܢܬܝ̈ܬܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܘܐܓܪܬܐ ܐܚܪܝܬܐ ܕܒܟܬܒܐ ܝܠܗ ܩܐ ܡܠܐܟܐ ܕܥܕܬܐ ܕܠܐܕܝܩܝܐ، ܒܐܡܪܐ ܝܠܗ ܩܐ ܕܝܗ ܠܐ ܩܪܝܪܐ ܝܘܬ ܘܠܐ ܚܡܝܡܐ ܝܘܬ، ܝܘܬ فاتر، ܝܘܬ ܦܫܘܥܐ. ܒܥܝܢ ܪܦܢ ܠܘܟ ܡܢ ܦܘܡܝ. ܗܘ ܐܢܫܐ ܕܝܠܗ فاتر روحياً، ܗܘ ܐܢܫܐ ܕܐܕܝܘܡ ܝܘܡܐ، ܐܕܝܐ ܐܝܬ ܪܒܐ ܡܢܢ ܝܬܝܒܐ ܝܢܐ ܠܐܟܐ ܒܐܡܪܐ ܝܢܐ ܩܫܐ ܐܝܡܢ ܦܪܩ. ܐܗܐ ܝܠܗ ܚܕ ܢܝܫܢܩܐ ܕܗܘ ܐܢܫܐ ܐܝܬ ܠܗ فتور روحي. ܗܝ ܥܕܢܐ ܕܓܘ ܕܝܘܢ ܕܐܠܗܐ ܝܬܝܒܐ ܘܗܡܙܡ ܡܗܡܨܘܬܐ ܒܘܬ ܗܡܙܡܢ ܕܐܠܗܐ ܕܦܬܚ ܚܝܠܐ ܘܬܚܡܢܝܬ̈ܐ، ܐܘܢ ܗܘܢܐ ܚܕܐ ܕܘܟܬܐ ܐܚܪܬܐ ܝܠܗ ܙܝܠܬܐ، ܠܐ ܝܕܥ ܩܕ ܓܘ ܕܐܢܝ ܐܝܬܢ ܚܝ̈ܐ ܐܒܕܝܢܝ̈ܐ، ܚܝ̈ܐ ܡܬܘܡܝ̈ܐ ܐܠܗܐ ܝܗܒܠܗ ܓܘ ܕܐܗܐ ܟܬܒܐ ܩܕܝܫܐ. ܐܕܝܘܡ ܒܠܟܢ ܗܘܝܐ ܬܝܒܘܬܐ ܩܐ ܕܝܝ، ܐܕܝܘܡ ܒܠܟܢ ܗܘܝܐ ܕܝܪܬܐ ܩܐ ܕܝܝ، ܫܡܥܢ ܘܦܪܡܝܢ. ܐܗܐ فتور روحي ܕܐܝܬܠܢ ܐܚܢܢ، ܟܠ ܚܕ ܡܢܕܝ ܒܣ ܦܓܪܢܝܐ ܐܝܬܠܢ. ܒܣ ܥܠܬܐ ܕܦܫܡܬܐ ܝܠܗ، ܡܐܟܘܠܬܐ ܡܟܦܫ ܠܢ ܘܗܡܙܡܢ ܕܐܠܗܐ ܡܪܚܩܐ ܠܢ. ܐܗܐ ܝܠܗ فتور روحي. ܐܗܐ ܝܠܗ ܗܘ ܐܢܫܐ ܕܝܠܗ ܐܚܟܝ ܦܓܪܢܝܐ. ܠܐ ܩܪܝܪܐ ܘܠܐ ܚܡܝܡܐ ܝܠܗ. ܗܝ ܥܕܢܐ ܣܢܩ ܠܐܠܗܐ ܒܬ ܡܨܠܐ ܩܐ ܕܝܗ. ܗܝ ܥܕܢܐ ܕܠܐ ܣܢܩ ܠܐܠܗܐ ܒܝܐܡܪ ܩܐ ܡܘܕܝ ܝܠܗ ܗܡܙܡܢ ܕܐܠܗܐ ܩܐ ܕܝܝ، ܡܘܚܒ̈ܝ. ܐܗܐ ܝܠܗ ܒܐܡܪܐ ܝܠܗ ܡܪܢ ܩܐ ܕܐܗܐ ܕܝܠܗ ܗܕܟܐ ܟܬܝܒ ܠܗ ܩܐ ܕܐܗܐ ܡܠܐܟܐ ܕܠܐܘܕܝܩܝܐ. ܫܩܘܠ ܡܢܝ نصيحة، ܬܐ ܟܣܠܝ، ܒܬ ܝܗܒܢܘܟ ܕܗܒܐ ܨܦܝܐ ܘܠܒܫܬܐ ܚܘܪܬܐ ܒܬ ܠܒܫܬ ܠܗ ܩܕ ܡܟܣܬ ܠܗ ܫܠܘܚܝܘܬܐ ܕܝܘܟ. ܗܕܟܐ ܝܠܗ ܗܘ ܐܢܫܐ ܕܗܘܐ فاتر، ܕܗܘܐ ܦܫܘܥܐ ܓܘ ܗܝܡܢܘܬܐ. ܝܠܗ ܐܝܟ ܕܗܘ ܐܢܫܐ ܫܘܠܚܝܐ، ܗܘ ܐܢܫܐ بائس، ܦܩܝܪܐ، ܡܣܟܢܐ، ܠܝܬ ܠܗ ܟܠ ܡܢܕܝ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܐܝܢܐ ܐܘܢ ܕܝܠܗ ܚܡܝܡܐ ܒܚܘܒܐ ܕܐܠܗܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܕܓܠܝܢܐ ܕ3، ܡܢܝܢܐ ܕ21 ܒܐܡܪܐ: ܗܘ ܕܓܠܒ ܒܬ ܡܬܒܢܗ ܥܡܝ ܥܠ ܬܪܘܢܘܣܝ، ܕܐܟܝ ܕܐܘܦ ܐܢܐ ܓܠܒ ܠܝ ܘܬܝܒ ܠܝ ܥܡ ܒܒܝ ܥܠ ܬܪܘܢܘܣ. ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬ̈ܐ. ܐܕܝܘܡ ܝܘܡܐ ܡܘܚܒ̈ܝ ܓܪܓ ܝܗܒܚ ܢܬܐ ܘܫܡܥܚ ܠܡܢܕܝ ܕܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܢ ܗܘܚ ܗܕܟܐ فاترين، ܐܢ ܗܘܚ ܗܕܟܐ ܪܘܦܝܐ ܗܡܙܡܢ̈ܐ ܕܐܠܗܐ ܠܚܕ ܓܒܐ، ܗܡܢܘܢ ܡܢܠܝ، ܗܡܢܘܢ، ܒܬ ܐܬܐ ܝܘܡܐ ܬܠܩܚ ܠܗ ܚܝܘܬܐ ܐܒܕܝܢܝܬܐ. ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܢ: ܡܢܝ ܕܐܝܬ ܠܗ ܢܬܝܬ̈ܐ ܫܒܘܩ ܐܕܝܘܡ ܫܡܥ ܠܕܐܗܐ ܗܡܙܡܢ، ܩܪܡ ܒܬ ܫܩܠ ܟܠܝܠܐ ܕܚܝ̈ܐ ܓܘ ܡܠܟܘܬܐ ܕܫܡܝܐ. ܐܠܗܐ ܒܪܟ ܠܘܟܘܢ. ܐܡܝܢ.